ଦର୍ଶକ ବନ୍ଧୁ, ମୁଇଁ ଯମୁନା ସାହୁ ଆପଣମାନକେ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଯମୁନା ପଏମ୍‌ରେ। ଆଜି ହଉଛେ ପବିତ୍ର ସ୍ୱାଧୀନତା ଦିବସ। ସ୍ୱାଧୀନତା ଦିବସରେ ଆପଣମାନଙ୍କର ଲାଗି ନେଇ ଆସିଛେଁ ଗୁଟେ କବିତା, ଆମର୍ ଭାରତ ମହାନ। ଆସୁନ୍, କବିତାଟା ଷ୍ଟାର୍ଟ କର୍ମା। 200 ବରଷ ଧରି ଆସି କଲେ ଇଂରେଜ ଶାସନ, ସତ୍ୟ ଅହିଂସା ରାସ୍ତା ଧରି ସ୍ୱାଧୀନ ପାଏଲେ। ଧନ୍ୟ ଭାରତୀୟମାନଙ୍କର ଜୀବନ, ଧନ୍ୟ ଭାରତୀୟମାନଙ୍କର ଜୀବନ। ଇଷ୍ଟ ଇଣ୍ଡିଆ କମ୍ପାନୀ ଆସି କରଲେ ଏକଚାଟିଆ ନୀତି କାରବାର। ଇଷ୍ଟ ଇଣ୍ଡିଆ କମ୍ପାନୀ ଆସି କରଲେ ଏକଚାଟିଆ ନୀତି କାରବାର, ଧନ ସମ୍ପତ୍ତି ସବୁ ଲୁଟି ନେଇ ଭାରତକେ ଶୋଷଣ କଲେ ବାରବାର, ଭାରତକେ ଶୋଷଣ କଲେ ବାରବାର। ଗାନ୍ଧୀଜୀ ସାଙ୍ଗେ ଲୋକମାନେ ମିଶି କରଲେ କେତେ ଆନ୍ଦୋଳନ। ଗାନ୍ଧୀଜୀ ସାଙ୍ଗେ ଲୋକମାନେ ମିଶି କରଲେ କେତେ ଆନ୍ଦୋଳନ। ଦିନେ ନା ଦିନେ ସ୍ୱାଧୀନ ହେମୁ ବୋଲି ଦମ୍ ଧରି କରି ମନ, ଦମ୍ ଧରି କରି ମନ। ବାଜି ରାଉତ ବୋଲି ପିଲା ଡଙ୍ଗା ଘାଟକେ ସକାଲୁ ଗଲା, ଇଂରେଜମାନକେ ଡଙ୍ଗା ପାର ନାଇଁ କଲା ବୋଲି ତାକର୍ ଗୁଲିଥି ଜୀବନ ଯାଇ ଦେଶର ଲାଗି ଅମର ହେଲା, ଦେଶର ଲାଗି ଅମର ହେଲା। ଭଗତ ସିଂ, ସୁଖଦେବ, ରାଜଗୁରୁ, ଶିବରାମ ଇଂରେଜମାନକେ ଭଗାବାର୍ ଲାଗି କରିଛନ୍ କେତେ କାମ। ବିଧାନସଭାରେ ଆସିକରି ଫୁଟେଇ ଦେଲେ ବମ୍, ସେ ଦିନୁ ଇଂରେଜମାନକର୍ ଭାଙ୍ଗିଗଲା ଦମ୍। 1931 ମସିହା ମାର୍ଚ୍ଚ 23ରେ ହେଲା ତାହାଙ୍କୁ ଫାଶୀ। ଦେଶର୍ ଲାଗି ଜୀବନ ଦେଲେ ଫାଶୀଥି ଝୁଲି କରି ହସି ହସି, ଫାଶୀଥି ଝୁଲି କରି ହସି ହସି। କିଏ କହେସି ସ୍ୱାଧୀନତା ସଂଗ୍ରାମୀ ତ କିଏ କହେସି ଆତଙ୍କବାଦୀ। ନିଜର୍ ଜୀବନକେ ତ୍ୟାଗ କରି ଦେଶକେ ଦେଲେ ଆଜାଦି, ଦେଶକେ ଦେଲେ ଆଜାଦି। ଭାରତବାସୀର୍ ଦିହେଁ ଥିଲା କେତେ ତାକତ୍, ସ୍ୱାଧୀନ ଭାରତ ଲାଗି ବହେଲା କେତେ ରକତ୍। 1947 ମସିହା ଅଗଷ୍ଟ 15 ତାରିଖଥି ସ୍ୱାଧୀନ ପାଏଲା ଆମର୍ ଭାରତ, ସ୍ୱାଧୀନ ପାଏଲା ଆମର୍ ଭାରତ। ଗାନ୍ଧୀଜୀ, ନେହେରୁ, ସୁଭାଷ ବୋଷ ଯେତେ ଥିଲେ ଦେଶପ୍ରେମୀ ନେତା, ସ୍ୱାଧୀନ କରବାର୍ ଲାଗି ଦେଶକେ ଆମର୍ ପଠେଇଥିଲା ବିଧାତା, ପଠେଇଥିଲା ବିଧାତା। ଗୁଟେ ମା'ର୍ ଛୁଆ ତ ଆମେ ରେ, ଭାରତ ମା'ର୍ ସନ୍ତାନ, ଆମେ ନାଇଁ ହେଇଯାଉଁ ଅନଜାନ, ଦେମା ସମ୍ମାନ, ରଖମା ମାନ, ଆମେ ଉଡ଼ାମା ତାର୍ ନାମ, ଆମର୍ ଭାରତ ମହାନ, ଆମର୍ ଭାରତ ମହାନ, ଆମର୍ ଭାରତ ମହାନ। ଧନ୍ୟବାଦ। ଭିଡିଓଟା ଭଲ୍ ଲାଗଲେ ଲାଇକ୍ କରୁନ୍, ସେୟାର କରୁନ୍, କିଛି ଭୁଲ୍ ଥିଲେ କମେଣ୍ଟରେ ଜଣାଉନ୍। ଏଣ୍ଡ ଏନ୍ତା ନୂଆ ନୂଆ ଭିଡିଓ ପାଇବାର୍ ଲାଗି ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରି ନୋଟିଫିକେସନକେ ଅନ୍ କରିଦଉନ୍। ଜୟ ହିନ୍ଦ।